ନମସ୍କାର ବନ୍ଧୁଗଣ। ଯେତେବେଲେ ଗୁଟେ ଜବ୍ ଭେକେନ୍ସିର ନୋଟିଫିକେସନ୍ ଆଏସି, ଅନେକ ଆସ୍ପିରେଣ୍ଟ ମାନକର୍ ସପନ ନେଇକରି ଆଏସି, ତାକର୍ ବରଷ ବରଷର ମେହନତକେ ସାକାର କରବା ଲାଗି ଆଏସି। ହେଲେ କିଏ ଜାଣିଥିସି ସେଟାକେ କେତେଟା କେଲେଙ୍କାରୀ ମିଶିକରି ବରବାଦ କରବେ ବୋଲିକରି। ଆରୁ ହଁ ବନ୍ଧୁଗଣ, ଏନ୍ତା ଏକା ହେଇଛେ ଆମର୍ ଓଡ଼ିଶା ପୋଲିସ SI ରିକ୍ରୁଟମେଣ୍ଟରେ, ଯେନ୍ଥିରେ ଅନେକ 1.5 ଲାଖ ଷ୍ଟୁଡେଣ୍ଟ ଆପ୍ଲାଏ କରି ଏକ୍ଜାମ୍ କଣ୍ଡକ୍ଟ କରାବା ଲାଗି ଗୁଟେ ଟେଣ୍ଡର ବାହାର କରିଥିଲା ସରକାର। ଆର୍ ସେ ଟେଣ୍ଡରଟା ITI ଲିମିଟେଡକେ 3 କରୋଡ଼ରେ ମିଲିଥିଲା, ଯାର୍ ପାର୍ଟନର ମାନେ ହେଉଛନ୍ ସିଲିକନ୍ ଟେକ୍ ଲ୍ୟାବ୍ ଆର୍ ପଞ୍ଚସଫ୍ଟ ଟେକ୍ନୋଲୋଜି, ଯାହାର ଓନର ପୃଷ୍ଟି। ଏଜେନ୍ସିର ରୋଲ୍ ଥିଲା paper framing, printing, transportation, center management ଆର୍ ସଫ୍ଟୱେର୍ ଅପରେସନ୍, ଯାହାର ଲାଗି ଇମାନେ ପେପର ଲିକ୍ କରବାରେ ସକ୍ଷମ। ଇମାନେ କାଣା କରିଛନ୍, ଆର୍ କିଛି ଲୋକର୍ ସହଯୋଗରେ ଆସ୍ପିରେଣ୍ଟ ମାନକେ କଣ୍ଟାକ୍ଟ କରି କରି ତମକେ ଚାକରି ଦେମୁ ବୋଲିକରି ଜଣେକର୍ନୁ 25 ଲାଖ ଟଙ୍କାରେ ସେଟଲମେଣ୍ଟ କରିଥିସନ୍। ସେଥିର୍ କଣ୍ଡିସନ୍ ହେଉଛେ, ପହେଲା ଆଡଭାନ୍ସ ତମକେ 10 ଲାଖ ଟଙ୍କା ଦେବାର୍ ପଡ଼ବା, ଆର୍ ତମର୍ ଜବ୍ କନଫର୍ମ ହେଲା ପରେ ଆର୍ ତମକେ 15 ଲାଖ ଟଙ୍କା ଦେବାର୍ ପଡ଼ବା। ଏନ୍ତା ମିଶିକରି 25 ଲାଖ ହେଉଛେ। ପଡ଼ବାର୍ କାରଣ ହେଉଛେ, ସେପ୍ଟେମ୍ବର 29 ଏକ୍ଜାମର 5-6 ଦିନ ଆଗରୁ CMO ଅଫିସରୁ ଗୁଟେ ଟିପ୍ ମିଲିଥିସି ପୋଲିସ ପ୍ରଶାସନକେ ଯେ ଏନ୍ତା କିଛି ହେଇପାରେ ବୋଲିକରି। ହଁ, ଆର୍ ଏନ୍ତା ହିଁ ହେସି। ଆନ୍ଧ୍ରା ଓଡ଼ିଶା ବର୍ଡରରେ ବରହମପୁର ପୋଲିସ ଗୁଟେ ବସ୍କେ ଟ୍ରାକ୍ କରସି, ଯେନ୍ଥିରେ 117ରୁ 114ଟା ଆସ୍ପିରେଣ୍ଟ ଥିସନ୍ with their original certificate, cash, mobile phone call chats R blank check. ଇଣ୍ଟେରୋଗେସନ୍ କଲା ପରେ ଜଣା ପଡ଼ସି ଯେ ସେ ବସ୍ରେ ଯେନ୍ ଆସ୍ପିରେଣ୍ଟ ମାନେ ଯାଉଥିଲେ, ସେମାନେ ଅଲରେଡ଼ି 10 ଲାଖ ଟଙ୍କା ପେଡ୍ କରିଥିସନ୍ ନା, ଆରୁ ସେମାନେ କୋଶ୍ଚିନ୍ ପେପର ଲିକ୍ ଯେନ୍ଟା ହେଇଛେ, ସେ ପେପରର ପ୍ରାକ୍ଟିସ୍ ଲାଗି ଯାଉଥିସନ୍, ଆର୍ ତାର୍ ପରେ ଆସିକରି ଏକ୍ଜାମ୍ ଦେଇଥିତେ ବେଲେ କ୍ଲିୟର ହେଇଯିତେ। କାଣା ହଉ ନି ହଉ, ଶେଷେ ସେ ଯେନ୍ ଜେନ୍ୟୁନଲି ମେହନତ କରିଥିଲା ଚାକରି ଗୁଟେ ପାଇମି ବୋଲିକରି, ସେ ଷ୍ଟୁଡେଣ୍ଟ ଏକା ଫସଲା। ଆରୁ ଆପଣଙ୍କର୍ନୁ ବି ମୁଇଁ ଦୁଇ ପଦ୍ ଆଶ କରମି ବନ୍ଧୁଗଣ। ଧନ୍ୟବାଦ।